ܐܝܟ ܡܬܡܡܬܐ ܠܐܣܬܪܬܝܓܝܘܬܐ ܐܬܪܝܬܐ ܕܐܬܐ ܥܝܪܩܝܬܐ، ܘܐܦ ܠܦܘܬ ܦܘܩܕܢ̈ܐ ܕܕܘܪܬܐ ܐܬܪܝܬܐ ܠܨܒܘܬܐ ܕܐܬܐ ܓܘ ܘܟܝܠܘܬܐ ܓܘܢܝܬܐ ܕܡܘܬܒܐ ܕܘܙܝܪ̈ܐ، ܘܠܦܘܬ ܥܡܠܝܬܐ ܕܡܡܟܢܬܐ ܕܟܢܘܫܝܝܬܐ ܘܡܚܡܝܬܐ ܕܐܬܐ، ܡܘܪܝܙ ܠܗ ܡܢܬܐ ܕܨܒܘܬܐ ܕܐܬܐ ܓܘ ܫܒܟܐ ܕܝܘܕܥܐ ܥܝܪܩܝܐ ܦܥܘܠܘܬܐ ܢܝܫܗ ܝܠܗ ܡܥܙܙܬܐ ܕܕܘܪܐ ܕܐܬܐ ܥܝܪܩܝܬܐ ܓܘ ܟܢܘܫܝܐ، ܘܐܦ ܠܡܢܗܪܬܐ ܥܠ ܨܒܘܬܐ ܐܣܝܪ̈ܐ ܒܡܚܡܝܬܐ، ܘܣܢܕܬܐ ܕܡܫܘܬܦܬܗ ܦܥܘܠܬܐ ܒܓܘ ܟܠܗ ܓܓܠܐ ܕܚܝܘܬܐ. ܘܐܗܐ ܒܟܝܪܘܬܐ ܐܬܝܐ ܝܠܗ ܐܢ ܠܦܘܬ ܦܣܘܥܝܬ̈ܐ ܐܬܪܝ̈ܐ ܠܡܪܣܚܬܐ ܕܟܐܢܘܬܐ ܘܫܘܝܘܬܐ ܘܒܢܝܬܐ ܕܟܢܘܫܝܐ ܒܘܫ ܐܝܬ ܠܗ ܚܒܫܬܐ ܠܙܕܩ̈ܐ ܕܐܬܐ. تنفيذا للاستراتيجية الوطنية للمرأة العراقية وتوجيه ܒܦܠܚܬܐ ܒܐܣܬܪܬܝܓܝܘܬܐ ܐܬܪܝܬܐ ܩܐ ܐܬܐ ܥܝܪܩܝܬܐ، ܘܒܚܘܦܛܐ ܕܕܘܪܬܐ ܐܬܪܝܬܐ ܓܘ ܡܘܬܒܐ ܕܘܙܝܪ̈ܐ، ܒܡܠܘܐܐ ܕܡܡܨܝܬܐ ܟܢܘܫܝܝܬܐ ܘܡܚܡܝܬܐ، ܥܒܕ ܠܗ ܡܢܬܐ ܕܢܫ̈ܐ ܓܘ ܫܒܟܐ ܕܝܘܕܥܐ ܥܝܪܩܝܐ ܐܗܐ ܐܡܘܪܝܐ ܒܘܬ ܨܚܘܬܐ ܢܦܫܝܬܐ ܩܐ ܐܬܐ، ܘܟܠܝܐ ܕܪܩܘܒܠ ܛܒ̈ܐ ܡܪܝܡܢ̈ܐ، ܟܕ ܝܕܥܚ ܡܢܕܝ ܕܗܘܐ ܒܢܣܝܘܢܐ ܕܐܬܐ ܓܘ ܦܘܠܚܢܐ ܘܒܝܬܐ ܝܢ ܓܕܐ، ܘܡܓܘܪܒ ܠܢ ܐܕܝܘܡ ܒܐܗܐ ܐܡܘܪܝܐ ܕܥܒܕܚ ܚܕ ܢܣܝܘܢܐ ܡܣܝܡܢܐ ܘܕܐܟܝ ܟܠܚ ܕܪܩܘܒܠ ܥܣܩܘܬܐ. أنا سعيدة اليوم بمشاركتي بندوة. ܐܢܐ ܚܕܝܬܐ ܝܘܢ ܐܕܝܘܡ ܒܡܫܘܬܦܬܝ ܒܐܗܐ ܐܡܘܪܝܐ ܒܘܬ ܕܐܟܝ ܡܩܘܝܚ ܓܘܝܐ ܕܝܢ ܩܕ ܡܓܪܒܚ ܪܚܩܢܚ ܡܢ ܡܥܒܕܢܘܬܐ ܕܚܕܪ̈ܘܢܢ ܡܢ ܫܒܟܐ ܕܝܘܕܥܐ. ܘܐܘܦ ܐܢܐ ܚܕܝܬܐ ܝܘܢ ܕܐܢܝ ܬܪܡܝܬܐ ܟܕ ܗܕܝܐ ܒܚܙܝܐ ܝܘܚ ܕܪܒܐ ܡܢ ܡܢܘ̈ܬܐ ܕܐܬܐ ܓܘ ܫܘܬܐܣ̈ܐ ܚܘܟܡܝ̈ܐ ܝܨܝܦܐ ܝܠܗ ܒܐܗܐ ܥܝܪܘܬܐ ܘܨܚܘܬܐ ܕܐܬܐ، ܟܕ ܝܠܗ ܐܣܐ ܕܟܢܘܫܝܐ ܘܡܥܒܕܢܢܬܐ ܓܘ ܬܒܝܠ. ܘܡܚܬܘܬܐ ܝܠܗ ܐܗܐ ܦܥܘܠܘܬܐ ܥܠ ܐܢܢܩܝܘܬܐ ܕܕܒܩܬܐ ܕܫܒܟܐ ܕܝܘܕܥܐ ܥܝܪܩܝܐ ܓܘ ܕܘܪܗ ܐܬܪܝܐ ܘܝܘܕܥܝܐ، ܒܣܢܕܬܐ ܕܨܒܘܬܐ ܕܐܬܐ، ܘܐܦ ܐܡܝܢܘܬܐ ܕܦܘܠܚܢܐ ܠܦܘܬ ܐܣܬܪܬܝܓܝܘܬܐ ܐܬܪܝܬܐ ܕܐܬܐ ܥܝܪܩܝܬܐ، ܘܒܡܬܝܐ ܝܠܗ ܡܢ ܦܘܩܕܢ̈ܐ ܕܘܟܝܠܘܬܐ ܓܘܢܝܬܐ ܠܡܘܬܒܐ ܕܘܙܝܪ̈ܐ ܠܡܥܙܙܬܐ ܕܡܚܡܝܬܐ ܕܐܬܐ، ܘܬܪܓܡܬܐ ܕܢܝܫ̈ܐ ܐܣܬܪܬܝܓܝ̈ܐ ܠܚܘܪܙܐ ܘܒܟܝܪܘܬܐ ܠܦܘܬ ܡܪܡܬܐ ܕܐܝܟܢܝܘܬܐ ܕܐܬܐ ܥܝܪܩܝܬܐ. ܠܩܢܝܬܐ ܕܥܝܪܩܝܬܐ ܣܘܪܝܝܬܐ، ܡܪܝܡ ܐܠܒܪܬ، ܒܓܕܕ.